ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨ་ནི་དེ་རིང་ཡང་ང་དང་ཨེ་དང་སྣ་ཚོགས་ལ་དེ་ནས་ག་ཆོས་ཀྱི་ཚིགས་སུ་བཅད་པའི་དེ་ནས་སློབ་ཚན་པོ་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་གའོ་དེ་རིང་ངི་དེ་ནས་ང་དང་ཨེ་ཞུ་ཅེས་པོ་དེ་ནས་རྒྱལ་སྲས་ཆེན་པོ་ཞི་བ་ལྷས། ཨེ་ནས་སྤྱོད་འཇུག་གི་ནང་ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ནས། འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་གསུངས་སེ་འདུག་པ་ལེ། འོ་ད་སོང་པ་སང་ན་དེ་ནས་དེ་ད་ཅིའི་སྐོར་ལ་གསུངས་ཏེ་ནོག་ཟེར་ན། འོ་ད་ང་དང་ཨེ་ནས་དུས་དང་རྣམ་པ་ཀུན་ཏུ་དེ་ནས་དྲན་པ་བསྟེན་དགོས་ཤེས་པོ་ཨེ་ནས་མངས་ཏེ་ཡང་ཁག་ཅན་ཡིན་ནོག་ཟེར་ཅིག་འོ་དེ་སྐོར་ལ་གསུངས་ཡིན་ཅིག་ད་ནོག་ཧ་ལེ། འོ་ད་དྲན་པ་བསྟེན་དགོས་ཤེས་པོ་ག་ཟུག་གི་ཐག་ཁག་ཅན་ཡིན་ནོག་ཟེར་ན་པོ་ཅིག་གའོ་དྲན་པ་མ་བསྟེན་ན། ཨེ་ནས་ག་ང་དང་སེམས་པོ་ཁྱེར་ཏེ་ནང་ཨེ་ནས་ག་ད་གླང་ཆེན་སྨྱོན་པ་ནང་བཞིན་ཧ་ལེ། འོ་ད་གར་ཙ་གར་ལ། འོ་ད་དུས་སྔ་ཏོག་མེན་ཕི་ཏོག་མེན་ཉི་མ་མེན་མཚན་མེན། འོ་ད་སེམས་པོ་ཁྱེར་ཏེ་ན་ད་བདེན་པའི་འོ་དེ་ནས་གར་ཙ་གར་ལ་འོ་ད་བང་བཏང་ཅིག་ཡོད་དེ་ནོག། ད་དེ་ན་ཙོགས་ལ་ང་དང་སེམས་པོ་ཁྱེར་ཏེ་ན་འོ་ད་དེ་ནས་ག་ཁྱེར་ཏེ་ན་ང་དང་སྟོད་རྒྱུན་ན་ངས་དེ་ཡག་ན་ཞུས་པིན། ཨེ་ནས་ང་དང་ལུས་པོ་ཁྱེར་ཏེ་ན་སེམས་ཀྱི་དབང་དུ་སོང་། སེམས་པོ་ཉོན་མོངས་པའི་དབང་དུ་སོང་པ་སང་ན་ཨེ་ནས་ད་བདེན་པའི་ཧ་ལེ་ཨེ་ནས་ད་ཉོན་མོངས་པ་འདོད་ཆགས་ཀྱི་དབང་དུ་སོང་སྟེ་འོ་ད་ལས་དང་བྱ་བ་འདྲ་མི་འདྲ་སྣ་ཚོགས་པ་ཞིག་བཅོས། ད་དེ་ན་ཙོགས་ལ་ཞེ་སྡང་གི་དབང་དུ་སོང་སྟེ་ལས་ཧ་ལེ་ངན་པ་འདྲ་མི་འདྲ་མང་པོ་ཞིག་བསགས་ཅིག་སོང་། དེ་ན་ཙོགས་ལ་ང་རྒྱལ་གྱི་དབང་དུ་སོང་སྟེ་འདྲ་མི་འདྲ་མང་པོ་ཞིག་གཏི་མུག་གི་དབང་དུ། འོ་ད་དོན་དག་ག་འདོད་ཆགས་ཞེ་སྡང་ཁོང་ཁྲོ་ང་རྒྱལ་མ་རིག་པ་ཐེ་ཚོམ་ལྟ་བ། འོ་ད་རྩ་ཉོན་དྲུག། འོ་ད་དེ་ན་ཙོགས་ལ་ཉེ་བའི་ཉོན་མོངས་པ་20། འོ་ད་དེ་དག་དང་རགས་ཏེ་དེ་ནས་ང་དང་སེམས་པོ་འོ་ད་ཉོན་མོངས་པའི་དབང་དུ་ཆ་ན་པོ་ཅིག་ཨེ་ནས་ད་ང་དང་ལས་ངན་པ་སྣ་ཚོགས་པ་ཅིག་བསགས་ཅིག་ཆ་ནོག་ལེ། ད་དེ་ཚང་མ་མི་བསགས་ཅེས་སི་དོན་དག་ག་འོ་ད་ང་དང་ཅི་ཅོ་དགོས་སེད་ཀྱག་ཟེར་ན། འོ་ད་དེ་ནས་ཀུན་ནས་དྲན་པའི་ཐག་པ་ཡིས་གསུངས་ཏེ་འདུག་ག་ལེ། འོ་ད་དྲན་པའི་ཐག་པས་ག་གླང་པོ་ཆེ་འོ་དེ་ནས་ལྕགས་ཀྱུའམ་ཧ་ལེ་ག་ཁྱེར་ཏེ་ན་འོ་ལྕགས་ཀྱུ་དང་འོ་ད་ནི་ང་དང་ཐག་པས་འོ་བཅིངས་ཏེ་བོར་མཁན་ཡང་མེན་ན་བསྡམས་ཏེ་བོར་མཁན་ཙོགས་ལ་འོ་ང་དང་བསམ་སེམས་པོའང་ཁྱེར་ཏེ་ན་དྲན་པས་འོ་གར་ཙ་གར་ལ་ཡན་མ་བཅུག་ག་གར་ཙ་གར་ལ་ཆ་མ་བཅུག་ག་རང་ན་རང་དྲན་པ་བསྟེན་ནས་ཅིག་འོ་དེ་ནས་དེ་ལ་བརྟག་དཔྱད་བཅོས་ཏེ་སེམས་པོ་འོ་ག་རུ་ཆད་དང་ཆ་མེད་ཟེར་མཁན་པོ་རང་ཧ་གོ་བཅུག་སྟེ་བོར་ཉན་ན། ཨེ་ནས་ད་དེ་ཀ་ན་ང་དང་ཅི་ཡོང་ཀྱག་ཟེར་ན། ཨེ་ནས་སེམས་པོ་ཉོན་མོངས་པའི་དབང་དུ་ཆ་མ་བཅུག་ག་འོ་སེམས་པོ་དེ་ནས་དཀར་པོ་དགེ་བའི་ཕྱོགས་སུ་བཀོལ་ཉན་ཅེས་ཤིག་ང་དང་ཡོང་ང་ནོག་ལེ། འོ་སོང་པ་སང་ན་ད་དེ་ཀ་ན་ང་དང་ཨི་ཏེ་ཡང་ཡིན་ནོག་ལེ། ཡིན་ན་ག་ནང་པ་སངས་རྒྱས་པའི་ཨེ་ནས་ཆོས་མཚན་ཉིད་ཚང་བ་ཞིག་དང་ཆོས་སྤུས་དག་པོ་ཞིག་ཡོང་བ་ལ་ཨེ་ནས་སེམས་རྒྱུད་པོ་འོ་རང་གི་སེམས་པོ་འོ་དེ་ནས་ག་ཉོན་མོངས་པའི་ཕྱོགས་ལ་ཆ་མ་བཅུག་ག་འོ་དཀར་པོ་དགེ་བའི་ཕྱོགས་ལ་བསྐུལ་ཉན་ན། འོ་ད་དེ་ནས་ཆོས་རྣམ་པར་དག་པའམ་ཆོས་སྤུས་དག་པོ་ཞིག་དང་ཆོས་ཚད་དང་ལྡན་པ་ཞིག་ཅོ་ཉན་ན་ནོག་ལེ། སོང་པ་སང་ན་ད་ང་དང་འོ་ན་ད་སེམས་ཉོན་མོངས་པའི་དབང་དུ་ཆ་མ་བཅུག་ག་ལ་དག་ས་རང་ང་དང་བཀག་སྟངས་ཉན་ཅེས་ཤིག་ད་དེ་ཟུག་མེད་ཀྱག། འོ་ད་ནང་པ་སངས་རྒྱས་པའི་ཆོས་སི་ནང་སྒོམ་ཉམས་ལེན་ཅོ་ཅེས་པོ་འོ་ད་ཁག་ཆེན་མོ་དང་གཙོ་བོ་ཅིག་གསུང་དགོས་ཤེས་པོ་ཅི་ཡིན་ཀྱག་ཟེར་ན། འོ་ཕི་ལོག་གི་ང་དང་ཟ་རྒྱུ་འཐུང་རྒྱུ་གོན་རྒྱུ་ཨེ་ནི་རྒྱལ་ལ་ཡོང་ཅེས་ལ་སྒོམ་ཉམས་ལེན་ཅོ་ཟེར་ཏེ་མ་གསུངས་ཏེ་མན་ཀྱག། ག་སྒོམ་ཉམས་ལེན་ཅོ་ཟེར་མཁན་པོ་ཅིག་སེམས་པོ་འོ་དེ་ནས་ག་ཁྱེར་ཏེ་ན་ཉོན་མོངས་པའི་གཞན་དབང་དུ་ཆ་རུག་ག་ཆ་མི་ནུག་བརྟག་དཔྱད་བཅོས་ཏེ་གལ་ཏེ་ཉོན་མོངས་པའི་གཞན་དབང་དུ་ཆད་ན། འོ་དེ་ནས་ཉོན་མོངས་པའི་གཞན་དབང་དུ་ཆད་ན་དེ་ཀ་བཀག་སྟེ་བོར་ཏེ་འོ་སེམས་པོ་དགེ་བའི་ཕྱོགས་ལ་གཡེང་བ་ཁྱོང་ཉན་ནེད་ན། འོ་ད་དེ་ནས་ང་དང་དེ་ཀ་ན་ཅི་ཡོང་ང་ནོག་ཟེར་ན། འོ་སེམས་པོ་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་བཀག་ཉན་ནེད་ཀྱག་བོར་ཉན་ནེད་ཀྱག། འོ་ན་སེམས་པོ་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་ཨེ་ནི་བཀག་བོར་ཉན་ནེད་ན། ཨེ་ནི་ང་དང་ལུས་དང་ངག་གི་བྱ་བ་དང་སྤྱོད་པ་ཁྱེར་ཏེ་ན་ཧ་ཅང་དེ་ནི་ག་ཁྱེར་ཏེ་ན་བཟང་པོ་ཞིག་དང་འོ་དགེ་བའི་ཕྱོགས་སུ་ང་དང་བཀོལ་ཉན་ནེད་ཀྱག། དོན་དག་ག་འོ་ང་དང་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ། ད་དེ་ལ་ང་དང་བསྡུས་བཏང་ན་སྒོ་གསུམ་གྱི་བྱ་བ་དང་སྤྱོད་པ་ཁྱེར་ཏེ་ན་བཟང་པོའི་ཕྱོགས་ལ་བསྟེན་ཅེས། བཟང་པོའི་ཕྱོགས་ལ་ཁྱོང་ཅེས་ལ་འོ་ད་ང་དང་ཅི་ཅོ་དགོས་སེད་ཀྱག་ཟེར་ན། སེམས་པོ་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་འོ་དཀར་པོ་དགེ་བའི་ཕྱོགས་སུ་ཁྱོང་དགོས་སེད་ཀྱག། འོ་ད་སེམས་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་དཀར་པོའི་ཕྱོགས་སུ་ཁྱོང་ང་ལ། ཨེ་ནི་ཅི་ག་ཟུག་ཞིག་ཁྱོང་ང་ཟེར་ན་ད་དེ་ལ་ང་ཏང་དེ་ནི་ཧ་ལེ་རང་ན་རང་འོ་དྲན་པ་བསྟེན་ཏེ། འོ་ད་དྲན་པ་བསྟེན་ཏེ་ཟེར་མཁན་པོ་ཅིག་དྲན་པ་ཁྱེར་ཏེ་ན་ང་ཏང་ཐག་པ་ཙོགས་ཡིན་ཀྱག་ད་ལྕགས་ཀྱུ་ཙོགས་ཡིན་ཀྱག་ག་གླང་པོ་ཆེ་ཡ་ལྕགས་ཀྱུ་བཏང་སྟེ་ཐག་པ་དང་རགས་ཏེ་ལྕགས་ཀྱུ་བཏང་མཁན་པོ་ཅིག་འོ་དེ་ནི་གླང་པོ་ཆེ་འོ་དེ་ནི་ད་ག་ཐག་པ་བསྡམས་ཏེ་བཀག་སྟེ་བོར་མཁན་ནང་བསྡམས་ཏེ་བོར་མཁན་ནང་ཙོགས་ལ་འོ་ང་ཏང་སེམས་པོ་ཡང་འོ་ད་གར་ས་ག་ལ་ཡན་མ་བཅུག་ག་གར་ས་ག་ལ་ཆ་མ་བཅུག་ག་རང་ག་འོ་ཞིག་ག་བཀོལ་ཉན་ན་ཡང་འོ་དེ་ན་རང་ག་འོ་ཞིག་ག་བོར་ན་ཡང་དེ་ག་ཆ་བོར་ཉན་ཀྱག་ད་དྲན་པ་བསྟེན་ཟེར་མཁན་པོ་ཅིག་འོ་ད་ང་ཏང་དྲན་ཤེས་བཞིན་བག་ཡོད་ཟེར་ཏེ་དུས་རྒྱུན་ན་ཕྱག་དཔེ་ངོ་ནས་ན་གསུང་ཡིན་ཅིག་དང་ཡོངས་ཏེ་ནོག་ཨེ་ནི་ག་ཟུག་གི་བསྟེན་དགོས་ཟེར་ཀྱག་ཟེར་མཁན་པོ་ཅིག་ཨེ་ནི་ད་དེ་ག་ན་རང་ན་རང་ས་ལེ་ཡ་ངས་ཅི་བསམ་འདུག་ཧ་ལེ་ངས་ཅི་ཅོ་རུག་དག་ས་ངའི་ལུས་དང་ངག་ལ་ངའི་སེམས་པོས་འོ་ཅི་ཞིག་ལས་བཀལ་ཏེ་འདུག་སོང་པ་སང་ན་འོ་བཟང་པོ་ཞིག་ཅོ་རུག་ག་ངན་པ་ཞིག་ཅོ་རུག་རྒྱལ་ལེགས་ཅོ་རུག་ག་ཐུ་ཞིག་ཅོ་རུག་འོ་ངའི་སེམས་པོ་དག་ས་ཅི་སང་དེ་བརྟག་དཔྱད་ཅོ་མཁན་པོ་ཅིག་ཨེ་ནི་ང་ཏང་རང་ན་རང་འོ་ད་དེ་ནི་ག་ཁྱེར་ཏེ་ན་འོ་ངའི་སེམས་པོ་རྒྱལ་ལ་བསམ་འདུག་ག་ཐུ་བ་བསམ་འདུག་ངའི་སེམས་པོ་དག་ས་ཉོན་མོངས་པ་དང་འདྲེས་ཏེ་འདུག་ག་ཉོན་མོངས་པ་དང་མ་འདྲེས་ས་འདུག་འོ་དོ་བརྟག་དཔྱད་ཅོ་ཉན་ཡོད་པ་སང་ན་གལ་ཏེ་ཉོན་མོངས་པ་དང་འདྲེས་ཏེ་ཡོད་ན་ཨེ་ནི་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་ཡང་ལོག་སྟེ་ཁྱོང་ཉན་ཅེས། གལ་ཏེ་ང་ཏང་སེམས་པོ་དགེ་བའི་ཕྱོགས་ལ་སོང་སྟེ་ཡོད་ན་འོ་ད་རུང་ཡང་སྐུལ་མ་ཅོས་ཏེ་འོ་ད་ད་རུང་ཡང་ཡང་ན་ཡང་དུ་དེ་ལ་སེམས་ཤུགས་ཆག་མ་བཅུག་ག་འོ་ད་ང་ཏང་དགེ་བའི་བྱ་བ་དང་དགེ་བའི་ཕྱོགས་ཤིག་ང་ཏང་ལུས་དང་ངག་འཇུག་ག་ལ་གོ་མ་སེམས་པོ་དགེ་བའི་ཕྱོགས་ལ་ཆ་དགོས་ཟེར་ཀྱག་ལེ། དཔེར་ན་ང་ཏང་ཡིན་ན་ཡིན་ནོག་པ། ག་སེམས་པོ་སྔོན་དུ་མ་སོང་བ་ལ་ལུས་དང་ངག་གི་སྒོ་ན་བྱ་བ་དང་སྤྱོད་པ་མང་སྟེ་ང་ཏང་ཅོ་བ་མ་ནོག་པ་ལེ། ལུས་ངག་ཡིད་ཀྱི་སྒོ་ན་ང་ཏང་ཡིད་གསུམ་གྱི་སྒོ་ན་ང་ཏང་བྱ་བ་དང་སྤྱོད་པ་ཅི་ཞིག་ང་ཏང་སྤྱོད་ན་ཡང་དེ་ག་ཐོག་མ་ང་ཏང་ཀུན་སློང་ངམ་འོ་ཐོག་མ་ང་ཏང་སེམས་པོ་ཆ་དགོས་འདུག་པ་ལེ། ད་དེ་ན་ཙོགས་ལ་བྱ་བ་སྤྱོད་པ་བཟང་པོ་ཞིག་ཡིན་འགྲོ་བྱ་བ་སྤྱོད་པ་ངན་པོ་ཞིག་ཡིན་འགྲོ་སེམས་པོ་སྔོན་དུ་སོང་སྟེ་ཡོད་པ་སང་ན་འོ་ད་སེམས་པོ་འོ་དེ་ནི་ངན་པའི་ཕྱོགས་ལ་ཆ་མ་བཅུག་ག་བཟང་པོའི་ཕྱོགས་ལ་ཁྱོང་ཉན་ན། ཨེ་ནི་ང་ཏང་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་འོ་བཟང་པོའི་ཕྱོགས་ལ་འོ་ད་སྐུལ་ཉན་ནེད་ཀྱག་བཟང་པོའི་ཕྱོགས་ལ་ཁྱོང་ཉན་ནེད་ཀྱག་ལེ། སོང་པ་སང་ན་དག་ས་ཕྱག་དཔེ་ནང་ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ཏེ། ཧ་ལེ། འོ་ད་ང་ཏང་ག་དྲན་པས་འོ་སེམས་པོ་ག་རང་ཆ་མ་བཅུག་ག་བོར་དགོས་ས་ནོག་ག་ཟུག་གི་ཟེར་ན་དཔེར་ན་ཧ་ལེ་འོ་གླང་པོ་ཆེ་ཡིན་ན་ཟུག་གི་ཁོ་རང་འོ་གར་ས་ག་ལ་སོང་སྟེ་གཞན་ལ་གནོད་པ་དང་འཚེ་བ་མང་པོ་ཅོ་ནོག་ད་ཡིན་ན་ཡང་ཐག་པས་བསྡམས་ཏེ་དེ་ངོ་ཤེས་བཏགས་ཏེ་དམ་པོ་ཅོས་ཏེ་བཏགས་ཏེ་བོར་ན་འོ་གླང་པོ་ཆེས་སུའང་གནོད་པ་སྐྱལ་ཉན་ན་མ་ནོག་ཧ་ལེ། ཅི་ཡ་ཟེར་ན་ག་ཟུག་གི་གནོད་པ་ཁོ་གར་ས་ག་ལ་ཆ་ཉན་ས་ཡོད་མེད་ཀྱག་ཅི་ཡ་ཟེར་ན་ཁོ་རང་རང་དབང་དང་ལྡན་པའི་སྒོ་ན་ཆ་ཉན་ན་མེད་ཀྱག་ཨ་ག་ན་ཐག་པས་བསྡམས་ཏེ་དམ་པོ་ཅོས་ཏེ་བཏགས་ཏེ་ཡོད་པ་སང་ན་དེ་ནས་ཀ་ག་ཇ་ག་ཅིག་ག་ལྷོད་དེ་སོང་སྟེ་འདུག་དགོས་ཟེར་ཀྱག་ཧ་ལེ། འོ་ད་དེ་ན་ཙོགས་ལ་ང་ཏང་སེམས་པོ་ཨེ་ནི་དགེ་བའི་ཕྱོགས་ལ་འོ་ད་ལྷོད་ཤིག་གེ་སོང་སྟེ་འདུག་ག་ལ་འོ་དེ་ནས་ག་ཁྱེར་ཏེ་ན་དྲན་པས་ཧ་ལེ་འོ་དྲན་པ་བསྟེན་ཏེ་འོ་སེམས་པོ་གར་ས་ག་ལ་ཆ་མ་བཅུག་ག་འོ་དེ་ནས་སེམས་སི་ཅི་ཅོ་རུག་འོ་ངའི་སེམས་སི་ཅི་བསམ་འདུག་འོ་ངའི་སེམས་སི་དག་ས་བཟང་པེག་བསམ་འདུག་ངན་པེག་བསམ་འདུག་རང་ན་རང་ཡང་བརྟག་དཔྱད་ཅོ་ཅིག་འོ་རང་ན་རང་ཡང་སེམས་པོ་འོ་རྒྱ་ཡན་དུ་ཆ་མ་བཅུག་ག་སེམས་པོ་གར་ས་ག་ལ་ཡན་མ་བཅུག་ག་བཏགས་ཏེ་བོར་ན་ཨེ་ནི་སེམས་པོ་ཉོན་མོངས་པའི་གཞན་དབང་དུ་མ་སོང་པ་སང་ན་ཨེ་ནི་སེམས་པོ་འོ་ད་ལྷོད་ཤིག་གེ་ང་ཏང་བོར་ཉན་ནེད་ཀྱག་ཨེ་ནི་ད་བདེན་པའི་རང་ང་ཏང་མིའི་མི་ཚེ་ནང་འོ་ད་ང་ཏང་བདེ་སྐྱིད་ཡོང་ཅེས་པོ་ཁྱེར་ཏེ་ན་གཙོ་བོ་སེམས་ལ་བརྟེན་པའི་བདེ་སྐྱིད་པོ་ང་ཏང་ཁག་ཆེ་ཡིན་ནོག་ལེ། ཡིན་ན་ཟུག་གི་བདེ་བ་དང་སྡུག་བསྔལ་གཉིས་ཀ་ལ་ལུས་ལ་བརྟེན་པའི་བདེ་བ་ཞིག་དང་སེམས་ལ་བརྟེན་པའི་བདེ་བ་ཞིག་སྡུག་བསྔལ་ལ་ཡང་ལུས་ལ་བརྟེན་པའི་སྡུག་བསྔལ་ཞིག་དང་སེམས་ལ་བརྟེན་པའི་སྡུག་བསྔལ་ཞིག་ང་ཏང་གཉིས་ཀ་ཡོད་དེ་ནོག་ལེ། ལུས་ལ་བརྟེན་པའི་སྡུག་བསྔལ་བོ་ཁྱེར་ཏེ་ན་དཔེར་ན་ང་ཏང་ཚ་བའི་སྡུག་བསྔལ་ཅིག་ཡིན་ན་ཁོ་ས་ཀྱད་པོ་སྤོས་བཏང་སྟེ་གྲང་ས་ཞིག་ག་ཆ་ན་ཨེ་ནི་ཚ་བའི་སྡུག་བསྔལ་བོ་སེལ་ཉན་འདུག་ག་ལེ། དེ་ན་ཙོགས་ལ་ང་ཏང་གྲང་མོ་ཡོང་ཙ་ན་ཨེ་ནི་ག་གྲང་མོའི་གནས་པའི་ཀ་མ་འདུག་ག་ང་ཏང་ཡང་ཚན་ཏེ་ཡོད་ཚེ་ནང་ཅིག་ག་སོང་བཏང་ན་ཨེ་ནི་ང་ཏང་གྲང་བའི་སྡུག་བསྔལ་བོ་སེལ་ཉན་འདུག་ག་འོ་ད་དེའོ་ཕྱི་ལོགས་ཀྱི་ཡང་ན་ཕྱི་འོ་དེ་ནི་ང་ཏང་ལུས་ཀྱི་སྡུག་བསྔལ་ཚང་མ་ཁྱེར་ཏེ་ན་འོ་རང་ཁོ་རང་ང་ཏང་ཁ་གྲང་ཁ་གྲང་གནས་སྐབས་གནས་སྐབས་ལ་འོ་རང་གི་མི་མཐུན་ཕྱོགས་པོ་བསྟེན་ན་པོ་ཅིག་དེ་དཀའ་ངལ་བར་དོ་ཚང་མ་ང་ཏང་སེལ་ཉན་ནེད་ཀྱག་དེ་ན་ཙོགས་ལ་ང་ཏང་གྲོད་པ་ལྟོགས་པའི་སྡུག་བསྔལ་ཅིག་ཡིན་འགྲོ། འོ་དེ་ནས་ཁ་སྐོམ་པའི་སྡུག་བསྔལ་ཅིག་ཡིན་འགྲོ། འོ་ལས་བཅོས་ཏེ་ཐང་ཆད་དེ་སྡུག་བསྔལ་ཅིག་ཡིན་འགྲོ། ད་ང་ཏང་ག་ཟུག་ཞིག་ཡོད་ན་ཡང་ཁོ་རང་རང་གི་འོ་དེ་ནས་ག་དེ་ལྡོག་ཕྱོགས་པོ་བསྟེན་ན་པོ་ཅིག་དེ་སྡུག་བསྔལ་བོ་ང་ཏང་སེལ་ཉན་འདུག་ག་ལེ། ཡིན་ན་ཡང་སེམས་ལ་བརྟེན་པའི་སྡུག་བསྔལ་པོ་ཁེ་ཏེ་ན་འོ་ང་ཏང་སེམས་སི་བསམ་བློ་བཏང་སྟེ་མ་གཏོགས་འོ་ཕི་ལོག་གི་དངོས་པོ་ག་ཟུག་ཞིག་ཡིན་ན་ཡང་དེ་ཀ་ན་ང་ཏང་སེམས་སི་སྡུག་བསྔལ་པོའམ་དཀའ་ངལ་བར་དོ་ང་ཏང་སེལ་ཉན་ན་མེད་ནོག་ལེ། དཔེར་ན་ང་ཏང་མང་པོ་ཞིག་ག་འོ་ནང་གི་ཕི་ལོག་གི་ཧ་ལེ་གཟུགས་པོ་ལ་བརྟེན་པའི་སྡུག་བསྔལ། འོ་ད་ང་ཏང་ཚ་བའི་སྡུག་བསྔལ། གྲང་བའི་སྡུག་བསྔལ། བཀྲེས་པའི་སྡུག་བསྔལ། སྐོམ་པའི་སྡུག་བསྔལ་ལ་སོགས་པ། འོ་ད་ང་ཏང་དེ་ཟུག་གི་ཕི་ལོག་གི་མཐུན་རྐྱེན་ཚང་མ་འཛོམས་ཏེ་ཡོད་ན་ཡང་སེམས་སི་བསམ་བློ་བཏང་མ་ཤེས་ན་ཡང་སེམས་སི་ནང་དཀའ་ངལ་བར་དོ་དང་སྡུག་བསྔལ་ཚེར་ཁ་ཁོང་ཁྲོ་མང་པོ་ཡོང་ང་ནོག་ལེ། འོ་སོང་པ་སང་ན་ཨེ་ནི་ང་ཏང་སེམས་ཀྱི་སྡུག་བསྔལ་དང་ལུས་ཀྱི་སྡུག་བསྔལ་གཉིས་ཀྱི་ནང་སེམས་ཀྱི་སྡུག་བསྔལ་པོ་ང་ཏང་དཀའ་ངལ་པོ་ཁེ་ཏེ་ན་སྡུག་བསྔལ་པོ་ཁེ་ཏེ་ན་ཤུགས་ཆེ་ཡ་ཡོད་ཞུ་ནོག། འོ་དེ་སེལ་ཅེས་ལ་དཀགས་ས་ཡོད་ཞུ་ནོག། འོ་དེ་ནི་ག་ཁེ་ཏེ་ན་འོ་ལུས་ཀྱི་བདེ་བ་དང་སེམས་ཀྱི་བདེ་བ་གཉིས་ཀྱི་ནང་འོ་སེམས་ཀྱི་བདེ་བ་འོ་ཁེ་ཏེ་ན་བདེ་བ་ཁག་ཆེ་བ་ཡིན་ནི་ཞུ་ནོག། ག་ཟུག་གི་ཟེར་ན་སེམས་ལ་བདེ་བ་ཡོད་ན་འོ་སེམས་དེ་ནི་ཉོན་མོངས་པའི་གཞན་དབང་དུ་མ་ཆ། སེམས་འདོད་ཆགས་ཁོང་ཁྲོའི་དབང་དུ་གཞན་དབང་དུ་མ་ཆ། སེམས་པ་ང་ཏང་བློ་ཞིག་ཡོད་ན་འོ་ཕི་ལོག་གི་གཟུགས་པོ་ལ་གྲང་མོ་ཡོད་འགྲོ། དྲོན་མོ་ཡོད་འགྲོ། ཚན་ཏེ་ཡོད་འགྲོ། ད་ག་ང་ཏང་ཅི་ཞིག་ཡོད་ན་དེ་ཙམ་ཞིག་ང་ཏང་དཀའ་ངལ་བར་དོ་ཆེན་མོ་ང་ཏང་ཚོར་ར་མ་ནོག་ལེ། ད་གལ་ཏེ་སེམས་སི་ནང་ཨེ་ནི་སྡུག་བསྔལ་ཅིག་ཡོད་ན་དཔེར་ན་ང་ཏང་འོ་དེ་ནི་ག་སྐར་མ་ལྔ་ཅན་ནི་ཧ་ལེ་ང་ཏང་ཕའིབ་སི་ཊར་ཟེར་ནོག་པ། འོ་ད་སེམས་སི་ནང་སྡུག་བསྔལ་ཡོད་མཁན་ནི་མི་ཞིག་འོ་དེ་ནི་སྐར་མ་ལྔ་ཅན་ནི་མགྲོན་ཁང་ཅིག་གི་ནང་འདུག་སྟེ་ཡོད་ན་ཡང་འོ་དེ་ནི་ཉིན་མོ་ལ་ཟས་ལ་བྲོ་བ་མེད་མཁན། འོ་མཚན་མོ་དེ་ནི་གཉིད་རྒྱལ་བདེ་མོ་བཅོས་ཏེ་མི་ཁུག་ཤེས་ང་ཏང་དེ་ཀ་ན་ཡོང་འདུག་ག་ལེ། འོ་ད་སེམས་ལ་བདེ་སྐྱིད་ཡོད་ན་ཨེ་ནི་གཟུགས་པོ་ཁེ་ཏེ་ན་ང་ཏང་འོ་ད་རི་སྟོང་པ་ཞིག་ག་རི་མགོ་ཞིག་ག་འོ་ཡང་མེད་ན་ཐང་སྟོང་པ་ཞིག་ག་ཡང་མེད་ན་བྲག་རྡོག་རྡོག་ཅིག་ག་ང་ཏང་གཉིད་ལོག་སྟེ་འདུག་ན་ཡང་འོ་གཉིད་སྐྱིད་པོ། འོ་དེ་ན་ཙོགས་ལ་དེ་ནས་ཀ་ཟ་ཅེས་པོ་ཁེ་ཏེ་ན་ང་ཏང་ཆུ་ནང་ཁོ་ལག་ཅིག་མ་གཏོགས་ཟ་ཅེས་མེད་ན་ཡང་དེ་ཟས་ལ་ང་ཏང་བྲོ་བ་ཡོང་འདུག་ག་ལེ། སོང་པ་སང་ན་འོ་སེམས་སི་ནང་འོ་སི་ཨེ་ནི་བདེ་སྐྱིད་པོ་ང་ཏང་བསྐྲུན་ཉན་ན་སོང་པ་སང་ན་ནང་པ་སངས་རྒྱས་པའི་ཆོས་སི་ནང་ཁེ་ཏེ་ན་འོ་ལུས་ཀྱི་སྡུག་བསྔལ་པོ་སྡུག་བསྔལ་དེ་ཙམ་ཞིག་ཅང་ཆེན་མོ་ཞིག་མ་ནོག། སེམས་ཀྱི་སྡུག་བསྔལ་པོ་ཨེ་ནི་སྡུག་བསྔལ་ཁེ་ཏེ་ན་ཐུ་བ་ནང་འོ་སྡུག་བསྔལ་ཁེ་ཏེ་ན་གཙོ་བ་རྩི་ཡ་ནོག་ག་ལེ། ག་སེམས་ཀྱི་སྡུག་བསྔལ་པོ་ང་ཏང་སེལ་ཉན་ན་ཨེ་ནི་ལུས་ཀྱི་སྡུག་བསྔལ་པོ་སེལ་ཅེས་ལ་ལྷ་མོ་ཆེད་ཀྱག་ག་ལེ། གལ་ཏེ་སེམས་ནང་ལ་ནི་སྡུག་བསྔལ་མང་པོ་དང་སེམས་ནང་ལ་དཀའ་ངལ་བར་དོ་མང་པོ་ཡོང་ན། སེམས་ནང་ལ་དཀའ་ངལ་བར་དོ་མང་པོ་ཡོང་ཡོད་ན། ཨེ་ནི་དེ་ཀ་ན་ང་ཏང་དེ་ནི་ག་ཁེ་ཏེ་ན་འོ་དེ་ནི་ལུས་ཀྱི་སྡུག་བསྔལ་པོ་ཨེ་ནི་སེལ་ཅེས་ལ་དཀགས་པོ་ཆེད་ཀྱག་ག་ལེ། སོང་པ་སང་ན་འོ་ད་དག་ས་ཡི་ཀ་ན་ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ནས། འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་གསུངས་ཏེ་འདུག་ག་ལེ། འོ་ད་རང་གི་སེམས་པོ་དྲན་པ་བསྟེན་ཏེ་བདེ་མོ་བཅོས་ཏེ་བོར་ཉན་ན་གསུངས་ཏེ་ནོག། འོ་ད་དེ་ནས་ང་ཏང་ཧ་ལེ་ཕི་ལོག་གི་ང་ཏང་འཇིགས་པ་ཡིན་འགྲོ། འོ་ནང་སེམས་ཀྱི་ཉོན་མོངས་པ་ལ་བརྟེན་པའི་འཇིགས་པ་ཡིན་འགྲོ། འོ་དེ་འཇིགས་པ་ཐམས་ཅད་མེད་མཁན་ཆ་ཅོ་ཉན་ན་ནོག་གསུངས་ཏེ་ནོག། འཇིགས་པ་ཐམས་ཅད་ལ་སྒྲོལ་ཉན་ན་ནོག་གསུངས་ཏེ་ནོག། འོ་ད་འཇིགས་པ་ཐམས་ཅད་ལ་ག་ཟུག་གི་སྒྲོལ་ཉན་ན་ནོག་ཟེར་ན། དཔེར་ན་ང་ཏང་ཚེ་འདི་ལ་ང་ཏང་ཧ་ལེ་འོ་ད་ཟས་དང་སྐོམ་དང་འོ་དེ་ན་ཙོགས་ལ་གོས་དང་འོ་རྒྱུ་ནོར་ལོངས་སྤྱོད་ཅ་ལག་འདི་ཟུག་ང་ཏང་དངོས་པོ་མ་ཚང་བའི་དཀའ་ངལ་བར་དོ་ཞིག་ཡོང་བ་ཀྱག་ད། འོ་སེམས་པོ་བློ་ང་ཏང་རྒྱལ་ལ་བཅོས་ཏེ་ཞི་ཞིང་དུལ་བ་ཞིག་ཆ་ཉན་ན་དེ་དཀའ་ངལ་བར་དོ་ཚང་མ་ཡང་ང་ཏང་སེལ་ཉན་ནེ་ཀྱག། ད་ཐ་ན་བཟུང་སྟེ་ང་ཏང་ཤི་སྟེ་ནང་འོ་ངན་སོང་དམྱལ་བ་ཡི་དྭགས་དུད་འགྲོའི་གནས་སུ་ལྟུང་ཅེས་སི་ང་ཏང་སེམས་འཚེར་ཅིག་དང་འཇིགས་པ་ཞིག་ཡོད་ན་དེ་འཇིགས་པ་བོའང་ཁེ་ཏེ་ནང་སེམས་པོ་དུལ་ཉན་ན་དེ་ཀ་ན་སེལ་ཉན་ནེ་ཀྱག། འོ་ད་དེ་ན་ཙོགས་ལ་ཨེ་ནི་འཁོར་བ་དང་ངན་སོང་གི་སྡུག་བསྔལ། འོ་ད་དེ་ན་ཙོགས་ལ་ཨེ་ནི་ང་ཏང་སྲིད་པ་འཁོར་བའི་ནང་འཁྱམས་ཏེ་ཨེ་ནི་སྲིད་པ་འཁོར་བའི་འཇིགས་པ་དང་དེ་སྡུག་བསྔལ་ཚང་མ་ཁེ་ཏེ་ན་ང་ཏང་སེམས་ལ་འོ་བདེ་མོ་བཅོས་ཏེ་སེམས་པོ་འོ་དེ་ནི་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་སེམས་པོ་དགེ་བའི་ཕྱོགས་ལ་ཁྱོང་ཉན་ན་འོ་དེ་འཇིགས་པ་ཐམས་ཅད་ཀྱང་སེལ་ཉན་ཀྱག། དོན་དག་ག་འོ་ད་ང་ཏང་ཁ་ལེ་ཤེས་བྱའི་སྒྲིབ་པའི་འཇིགས་པ་ཡིན་ནའང་འདྲ། འོ་ཉོན་མོངས་པའི་སྒྲིབ་པའི་འཇིགས་པ་ཡིན་ནའང་འདྲ། འོ་དེ་ན་ཙོགས་ལ་དེ་ནི་ག་ཁེ་ཏེ་ན་འཁོར་ངན་སོང་གསུམ་གྱི་འཇིགས་པ་ཡིན་ནའང་འདྲ། འོ་ད་དེ་ན་ཙོགས་ལ་དེ་ནི་ག་ཁེ་ཏེ་ན་རང་གི་དེ་ནི་ག་རང་ང་མ་མཐུན་པའི་དགྲ་དང་། འོ་དེ་ནི་རང་ང་གནོད་པ་དང་འཚེ་བ་ཅོ་མཁན་ནི་འོ་དེ་ནི་ཨི་ཟུག་གནོད་འཚེ་ཅན་གྱི་མི་ངུ་ནི་དེ་འཇིགས་པ་ཐམས་ཅད་ཀྱང་འོ་ད་ང་ཏང་ག་རུ་ག་ཅི་ཡ་བརྟེན་ཏེ་སེལ་ཉན་ནེ་ཀྱག་ཟེར་ན། སེམས་པོ་འོ་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག་སེམས་རྒྱུད་པོ་ཞི་ཞིང་དུལ་བ་ཞིག་ཡོང་ཉན་ནེ་ན་འོ་ད་དེ་ཡོང་ཅོ་ཉན་ནེ་ན་འོ་དེ་བ་བརྟེན་ཏེ་ང་ཏང་འཇིགས་པ་ཐམས་ཅད་འོ་དེ་ནི་སེལ་ཉན་ཅེས་འཇིགས་པ་ཐམས་ཅད་མེད་པར་ཅོ་ཉན་ནེ་ཀྱག་ལེ། དཔེར་ན་ འོ་ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་པ་ཀུན་ཁེ་ཏེ་ན་འོ་ད་ཁོང་ང་ཉོན་མོངས་པའི་སྒྲིབ་པའི་འཇིགས་པ་མ་ཟད་འཁོར་བའི་འཇིགས་པ་ཐམས་ཅད་སྐྱེ་བ་ཕྱི་མ་ངན་སོང་གསུམ་དུ་ལྟུང་ཅེས་སི་འཇིགས་པ་ཐམས་ཅད་བྲལ་ཅེས་པོ་ཅི་ཡ་བྲལ་ག་ཟུག་གི་བྲལ་ཉན་ཀྱག་ཟེར་ན་ཁོང་འོ་དེ་ནས་ག་སེམས་པོ་འོ་ལ་སེམས་ལ་དྲན་པ་བསྟེན་ཏེ་སེམས་པོ་ཉོན་མོངས་པའི་དབང་དུ་ཆ་མ་བཅུག་ག་སེམས་པོ་དཀར་པོ་དགེ་བའི་ཕྱོགས་ལ་བསྐུལ་ཡིན་ཅིག་དེ་དང་མཐུན་པའི་ལམ་མི་ཀ་ན་ཨེ་ནི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ཡང་ན་ཡང་དུ་འོ་དཀའ་ངལ་བར་དོ་སྐྱེ་བ་ན་སྐྱེ་བ། འོ་དེ་ནས་དེ་དག་ལ་ལོངས་སྤྱོད་དེ་ཅིག་དེ་དག་ལམ་མི་ཀ་ན་འགྲུལ་ལན་པོ་ཅིག་ཨེ་ནི་ཁོང་ང་འོ་ད་འཁོར་བའི་འཇིགས་པ་བྲལ་ལ་མ་ཟད་ངན་སོང་གསུམ་གྱི་འཇིགས་པ་ལ་བྲལ་བར་མ་ཟད་ཨེ་ནི་འཁོར་བའི་འཇིགས་པ་ལ་ཡང་བྲལ་ཉན་ཏེ་ནོག་ལེ། ད་དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་ལ་འོ་དེ་ནས་ག་མངོན་པར་རྫོགས་པ་སངས་རྒྱས་སན་པོ་ཅིག་ཉོན་མོངས་པའི་སྒྲིབ་པའི་འཇིགས་པ། ཤེས་བྱའི་སྒྲིབ་པའི་འཇིགས་པ་ཐམས་ཅད་མདོར་བསྡུ་ན་འོ་འཇིགས་པ་ཐམས་ཅད་བདུད་བཞིའི་གཡུལ་ལ་རྒྱལ་བོ་ག་ན་ཉན་ནེད་ཀྱག་ཟེར་ན་འོ་སེམས་ལ་དྲན་པ་བསྟེན་པའི་སྒོ་ནས་སེམས་སྐྱོན་ཉོན་མོངས་པའི་དབང་དུ་ཆ་མ་བཅུག་པའི་སྒོ་ནས་སེམས་པོ་དགེ་བའི་ཕྱོགས་ལ་སྐུལ་མ་བཅོས་པའི་སྒོ་ནས་འོ་དེ་འཇིགས་པ་ཐམས་ཅད་སེལ་ཉན་ཏེ་ནོག་ལེ། གསུངས་པ་སང་ན་འོ་ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ནས། འཇིགས་པ་ཐམས་ཅད་མེད་གྱུར་ཅིང་། འོ་ད་བདེན་པའི་རང་ང་ཏང་འཇིགས་པ་ཐམས་ཅད་ལ་ང་ཏང་བྲལ་ཉན་ནེད་ཀྱག་འོ་ད་དཔེར་ན་ང་ཏང་མི་ཚེ་འདི་ག་ང་ཏང་བསམ་བློ་བཏང་ན། འོ་མི་ཧ་ལས་ག་ཁེ་ཏེ་ན་ཧ་ཅང་སེམས་རྒྱུད་དྲང་པོ་སེམས་རྒྱུད་ཞི་ཞིང་དུལ་བ་མི་ཡ་རབས་བཟང་སྤྱོད་དང་ལྡན་པ་ཞིག་ཡིན་ན་མི་ཚང་མས་ཁོ་ལ་ཆེ་མཐོང་བོར་ར་ནོག་ལེ། མི་ཚང་མས་ཁོ་ལ་བརྩི་བ་བཅོ་འ་ནོག་ལེ། ཅི་ཡ་ཟེར་ན་ཁོ་དྲང་པོ་བླ་མ་དཀོན་མཆོག་གི་ལམ་ན་མ་གཏོགས་ཁོ་འགྲུལ་ལ་མེད་ཀྱག་པ། འོ་སོང་པ་སང་ན་ཆོས་དང་མཐུན་པའི་ལམ་མི་ཀ་ན་མ་གཏོགས་འགྲུལ་མ་འགྲུལ་པ་སང་ན་ཨེ་ནི་ཁོ་རང་འོ་ད་གནས་སྐབས་སུ་ཁོ་ལ་འོ་དེ་ནས་མཛའ་བོ་ངོ་ཤེས་མང་པོ། འོ་གྲོགས་དེ་ནས་སེམས་ཐག་ཉེ་མོ་བཅོ་མཁན་མང་པོ། འོ་གཞན་གྱི་རོགས་བཅོ་མཁན་མང་པོ། ཚེ་འདིའི་ང་ཏང་དཀའ་ངལ་བར་དོའམ་ཚེ་འདིའི་ང་ཏང་འཇིགས་པ་ཐམས་ཅད་ཀྱང་འོ་སེམས་རྒྱུད་ཞི་ཞིང་དུལ་བ་ལ་བརྟེན་ནས་ང་ཏང་སེལ་ཉན་འདུག་ག་ལེ། འོ་ད་དེ་ན་ཙོགས་ལ་དགེ་བ་ཐམས་ཅད་ལག་ཏུ་འོང་གསུངས་ཏེ་འདུག་ག། འོ་ད་དགེ་བ་ཐམས་ཅད་ལག་ཏུ་འོང་ཟེར་མཁན་པོ་ཅིག་བདེན་པའི་འོ་ང་ཏང་དྲན་པ་བསྟེན་པའི་སྒོ་ནས་སེམས་ཉོན་མོངས་པའི་དབང་དུ་ཆ་མ་བཅུག་ག་སེམས་དཀར་པོ་དགེ་བའི་ཕྱོགས་ལ་བསྐུལ་ཉན་ན། འོ་ད་དེ་ནས་ག་སྔ་ཐོག་ཕི་ཐོག་ད་ཕྱི་ནང་བར་གསུམ་ག་རུ་ཡིན་ན་ཡང་ཁོས་ཆོས་དང་མཐུན་པའི་ལམ་ཞིག་ལ་ཞིག་གམ་ཡང་མིན་ན་ཉོན་མོངས་པ་དང་མ་འདྲེས་པའི་ལས་ཤིག་མ་གཏོགས་བཅོ་བ་མེད་པ་སང་ན་ཨེ་ནི་ད་དགེ་བ་འོ་ད་ཞར་དང་ཞོར་ལ་སྒྲུབ་ཡིན་ཅིག་ཆ་ནོག་ལེ། འོ་སོང་པ་སང་ན་ད་དེ་ཀ་ན་གསུང་ཅེས་པོ་ཅི་གསུངས་ཏེ་ནོག་ཟེར་ན། འོ་སེམས་པོ་འོ་ང་ཏང་དྲན་པ་བསྟེན་པའི་སྒོ་ནས་རྒྱ་ཡན་དུ་ཆ་མ་བཅུག་ག་གར་ས་ག་ལ་འཁོར་མ་བཅུག་ག་གར་ས་ག་ལ་ཁོ་རང་འོ་གར་མེད་ལིང་མེད་ལ་ཆ་མ་བཅུག་ག་འོ་སེམས་ལ་དྲན་པ་བསྟེན་ཏེ་བདེ་མོ་བཅོས་ཏེ་ང་ཏང་བོར་ཉན་ན། འོ་རང་ལ་གནས་སྐབས་དང་མཐར་ཐུག་གི་འཇིགས་པ་ཐམས་ཅད་དེ་ན་སེལ་ཉན་འདུག། ཚེ་འདི་དང་ཕྱི་མའི་འཇིགས་པ་ཐམས་ཅད་དེ་ན་སེལ་ཉན་འདུག། འཁོར་བ་དང་ངན་སོང་གི་སྡུག་བསྔལ་ཐམས་ཅད་དེ་ན་བཀག་ཉན་འདུག། འོ་མ་ཟད་འོ་དུས་དང་རྣམ་པ་ཀུན་ཏུ་དགེ་བའི་ཚོགས་རླབས་པོ་ཆེ་དེ་ན་བསགས་ཉན་འདུག། བསོད་ནམས་དཔག་ཏུ་མེད་པ་དེ་ན་བསགས་ཉན་འདུག། རང་གཞན་ཐམས་ཅད་ཆོས་ལ་སྐུལ་མ་དེ་ན་བཅོ་ཉན་འདུག་ཟེར་མཁན་པོ་ཁེ་ཏེ་ན་འོ་ད་ག་ན་ཡོང་ཡོད་ཀྱག་ཟེར་ན་སེམས་ལ་བརྟེན་ཏེ་ཡོང་ཡོད་པ་སང་ན། ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་འོ་ལུས་ངག་གཅིག་གི་ལུས་ངག་ལུས་ཀྱི་སྒོ་ནས་ཆོས་བཅོ་ཅེས་གཅིག་པོ་མ་ནོག། ངག་གི་སྒོ་ནས་ཆོས་བཅོ་ཅེས་གཅིག་པོ་མ་ནོག། གཙོ་བོ་སེམས་པོ་ཞི་ཞིང་དུལ་བའི་སྒོ་ནས་ཨེ་ནི་ལུས་ངག་གི་བྱ་བ་དང་སྤྱོད་པའོ་ཁེ་ཏེ་ན་འོ་བཟང་པོའི་ཕྱོགས་ལ་ཁྱོང་ཅེས་པོ་ཁེ་ཏེ་ན་ནང་པ་སངས་རྒྱས་པའི་ཆོས་ཨིན་ནོག་ཟེར་མཁན་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་རང་ཉིད་ཀྱི་མདོའི་ནང་ང་གསུངས་ཏེ་ཡོད་པར་མ་ཟད། འོ་དེ་ནས་རྒྱལ་སྲས་ཆེན་པོ་ཞི་བ་ལྷས་སང་འོ་དེ་ནས་ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ནས། འཇིགས་པ་ཐམས་ཅད་མེད་གྱུར་ཅིང་། དགེ་བ་ཐམས་ཅད་ལག་ཏུ་འོང་གསུངས་ཏེ་ནོག་ལེ། འོ་ད་ང་ཏང་འཇིགས་པ་ཐམས་ཅད་ལ་བྲལ་ཞིང་། འོ་དེ་ནས་དགེ་བ་དུས་དང་རྣམ་པ་ཀུན་ཏུ་དགེ་བ་བསགས་མཁན་ནི་མི་ཞིག་བཅོ་དགོས་ཟེར་ན། འོ་རང་ན་རང་ཡང་སེམས་པོ་རྒྱ་ཡན་དུ་ཆ་མ་བཅུག་ག། སེམས་པོ་ཉོན་མོངས་པ་འདོད་ཆགས་ཞེ་སྡང་གི་ཆ་མ་བཅུག་ག། འོ་སེམས་པོ་དེ་ནི་ག་ཁེ་ཏེ་ན་ཕྲག་དོག་དང་ང་རྒྱལ་གྱི་དབང་དུ་ཆ་མ་བཅུག་ག། འོ་སེམས་ལ་བརྟག་དཔྱད་བཅོ། རང་གི་སེམས་ལ་རང་གིས་བརྟག་དཔྱད་བཅོ་ཅིག། རང་གི་སེམས་པོ་གར་ས་ག་ལ་ཁྱབ་མ་བཅུག་ག་བོར་ཉན་ན། འོ་ད་དེ་ཀ་ན་འོ་དེ་ནི་ང་ཏང་བདེན་པའི་རང་འོ་ད་དེ་ནི་རང་གཞན་ཀུན་ལ་ཕན་མཁན་ནི་མི་ཞིག་དང་། འོ་འདི་ཕྱི་ཀུན་ལ་དེ་ནི་ག་ཕན་པ་དང་བདེ་བ་སྒྲུབ་འཇུག་མཁན་ནི་མི་ཞིག་འོ་ང་ཏང་འགྱུར་ཉན་ཅེས་ཡོད་དེ་ནོག་ལེ། སོང་པ་སང་ན་ད་དེ་རིང་ང་ཏང་ཨི་ཀ་ཚང་བོར་ཨིན། ཨེ་ནི་ཚང་མ་ལ་ཐུགས་རྗེ་ཆེ།